ରାଣୀଖିଆ ଛେଡ଼ିଆକେ ଡାଲ ଦୁଇଟା ନାଇଁ ଦେନେ ଖାଲି ମେ, ଖାଲି ଟିକେ ଖାଇକେ ନାଇଁ ପାଇନେ ଖାଲି ମେଟା ଖାଲି କରି ମରୁଥିମି। କି ହେଲା ପୁତ୍ରା, କେତେବେଳେ ଆସବେ? ଦୁଇଟା ପେକ୍ ବନେଇ ସାରିଲିନି ପୁରା। କି ହେଲା? ତୋର ମାଇଝି ନାଗୁଛି? ତୁଇ ନା ପେନ୍ଦା ମୁହାଁ। ଠିକ୍, ଠିକ୍, ସାଙ୍ଗ ଛାଡ଼ରା ନି କରି, ଠିକ୍। ନାଇଁ ଆସେ ହେଲେ ମୋର ନି ପିଇ ଦେ ଆଉ। अबे साले। ଏଟା ନାଣ୍ଡୁର ମାନା କି? ସେଦିନ ମୁଇଁ ପେଟ୍ରୋଲ ପଇସା ନାଇଁ ଦେଇଥିଲି ବେଲେ, ମୋକେ ପିଟି ଦେଇଥିଲ ନି। ରହ, ଆଜି ଏକଲା ଆସି ବେଲେ ଭଲେ ନି ବଦଲା ନେଇଯିବି। ଆଜି ନାଣ୍ଡୁର ମା ଥି ଗଲେ। ଏ ନାଣ୍ଡୁର ମା ଭାଉଜ, ଶୁଣ ତ ଗୋ ଟିକେ। କି ହେଲା ଲୋ ନାଣ୍ଡୁର ଡେଙ୍ଗୁ କାକା? କି ହେଲା ଭାଉଜ, ଇନା ବି ରାଗିଛ ନା କି? ରାଗଟା ଥୋପି ଦିଅ ନା ବୋ। ଥୋପି ଦେଲି, କି କହୁଥିଲ କୁହ? କି ହେଲା ବୋ ନାଣ୍ଡୁର କାକା, କୁହ? ଚାଖଣା ଖାନା ହିଆକୁ ବୋ, ନିଅ ଟିକେ ବିୟର ମାରିଦିଅ। ହାଣ୍ଡିଆ ପିଇ ପିଇ ତ ତୁମର ଟୁନ୍ଟା ଛେଲରି ହେଇଗଲାନି। ବିୟର ଟିକେ ମାରିଦିଅ, ଦେଖ ତୁମର ମୁହଁଟା ଖାଲି ଚକଚକେଇଆ। ଭାଗ, ତୁମେ ତୁମର ଭାଇକେ କହିଦେବ। ନାଇଁ ବୋ, ନାଇଁ କହିବି, ଟିକେ ନି ମାରିଦିଅ ନିଅ। ନାଇଁ ରେ ବୁଆ, ମୋର ଥାଉ। ଯଦି ନାଣ୍ଡୁର ବୁଆକେ କହିଦିଛ ନା, ଘରେ ରଖିଆ କହୁଛ, ଡାଇରେକ୍ଟ ଗୁଇଠା ମାରିକରି ଘରୁ ବାହାର କରିଦିଆ। ନିଅ ନା ନିଅ, ଟିକେ ନି ପିଇ ଦିଅ, ଟିକେ ନି ପିଇ ଦିଅ ନା ବୋ, ରୋଶାନ ମୁଣ୍ଡି ପୁରା ଫ୍ରେଶ ମାଲ ହେଇଯିବ। ଏ ମା ଲୋ, ସତ କହୁଛ ନାଣ୍ଡୁର ଡେଙ୍ଗୁ କାକା? ଛାଡ଼ ତାନେ, ମୁଇଁ ବୋତଲ ରଙ୍ଗେ ଟେକି ଦିଏ। ମୁଇଁ ଚାଲଲି ବୋ ନାଣ୍ଡୁର ଡେଙ୍ଗୁ କାକା, ତୁମର କିରେ ଆସୁଛ ଯେ ଯିବ। ଛେଳି ସିଆଡ଼େ ମେ ମେ କରିଥିମେ, ମୁଇଁ ଡାଳ ଦୁଇଟା ନେଇ ଦିଏ। ଏଟା ନେଇ ଯାଉଛେଁ ବୋ। ହଁ, ନେଇ ଯାଅ, ଯାଅ। ମୋର୍ କାମ୍ ହେଇଗଲା, ନା ଯା ନାଣ୍ଡୁର ମା। ତୋକେ ଇନା ତୋର୍ ଘଇତା କେନ୍ତେ ଘିସରେଇ ଘିସରେଇ ମାରିଆ ଦେଖବେ। ଦେଖ ନା, ପିଠିରେ କେନ୍ ଝାଉଁଚିଆ କରିଛି, ଆଉ ନାଲିଆ ନାଲିଆ ଦେଖାଯାଉଛି। ଆଉ ଟିକେ ପାଉଡର ଦେଇଦେବି କହିନେ ବହୁତ ଢଙ୍ଗ। ଆମର ମଦୁଆ ମାଇଝିଗାର ଜୀବନ, ମଦ ପିଇଲେ କୁତନୀ ସମାନ।